ܦܪܨܘܦܝܬܐ ܬܠܝܬܝܬܐ، ܦܣܘܩܐ ܩܕܡܝܐ، ܡܫܟܚܬܐ ܕܬܗܘܠܐ، استكشاف المادة. ܦܣܘܩܐ ܕ1، ܐܝܬܠܢ ܚܫܚܬܐ ܟܬܝܒܬܐ ܝܢܐ ܓܘ ܣܦܪܐ ܐܘܐ، ܚܕܬܐ ܝܢܐ ܚܫܚܬܐ ܒܫܩܠܚ ܠܗܘܢ. ܗܘܠܐ ܝܥܢܝ مادة، ܛܡܝܡܐ ܝܥܢܝ صلب، ܝܘܩܪܐ ܝܥܢܝ وزن، ܥܓܪܐ ܝܥܢܝ حجم، ܫܚܠܐ ܝܥܢܝ سائل، ܗܘܦܐ ܝܥܢܝ غازي. ܗܘܠܐ، ܛܡܝܡܐ، ܝܘܩܪܐ، ܥܓܪܐ، ܫܚܠܐ، ܗܘܦܐ. ܐܪܝܬ ܥܕ ܡܪ ܗܪ ܥܝܡ̈ܐ ܠܘܥܝܒ̈ܐ، ܝܥܢܝ ܐܢܝ ܥܝܒ̈ܐ، ܢܛܒܝܬ̈ܐ ܙܥܘܪ̈ܐ ܝܢܐ ܡܝܐ ܫܚܠܝܐ. ܢܛܒܝܬ̈ܐ ܪܒܐ ܙܥܘܪ̈ܐ ܡܝܐ ܝܢܐ، ܡܝܐ ܕܐܟܝ ܝܢܐ؟ ܫܚܠܝܐ ܝܢܐ، سائل ܝܢܐ. ܐܝܓܗ ܝܢܐ ܕܐܢܝ ܥܝܒ̈ܐ. ܐܪܝܬ ܥܕ ܐܚܪܬܐ. ܝܘܩܪܐ ܕܓܘܫܡܐ ܥܠ ܫܬܩܐ ܕܣܗܪܐ ܒܘܫ ܒܨܘܪܐ ܡܢ ܝܘܩܪܐ ܥܠ ܫܬܩܐ ܕܐܪܥܐ. ܟܠ ܓܘܫܡܐ ܒܪܫܐ ܕܣܗܪܐ ܠܐ ܗܘܝܐ ܩܘܪܐ ܡܐܟ ܕܗܘܐ ܒܪܫ ܐܪܥܐ. ܐܢܝ ܐܢܫ̈ܐ ܕفضاء، ܐܢܝ ܐܣܩܝ فضاء، ܠܒܫܝ ܓܘܠ̈ܐ ܪܒܐ ܩܘܪ̈ܐ، solid، ܦܪܙܠܐ، ܩܕ ܠܐ ܦܝܪܝ ܓܘ ܫܡܝܐ، ܐܙܠܝ ܬܠܩܝ. إنه ܦܝܫܝ ܒܘܫ ܦܠܘܠܐ ܒܪܫ ܫܬܩܐ ܕܓܘܫܡܐ، ܫܬܩܐ ܕܣܗܪܐ ܕܐܟܝ ܝܠܗ ܒܘܫ ܒܨܘܪܐ ܕܝܘܩܪܐ ܝܢܐ. ܐܝܬܠܢ ܓܘܫܡܐ ܛܡܝܡܐ. ܣܢܝܩܚ ܚܕܟܡܐ ܡܢܕܝܢ̈ܐ، ܘܪܩܐ ܘܩܠܡܐ. ܚܙܚ ܡܘܕܝ ܓܘܫܡܐ ܛܡܝܡܐ ܝܠܗ، ܒܪܣܡܚ ܠܗ ܫܘܪܩܐ. ܐܢܝ ܓܘܫܡܐ ܫܚܠܝܐ، ܐܢܝ ܙܥܘܪܐ ܓܘܪܐ، ܟܠܗ ܒܟܬܒܚ ܠܗ ܒܩܢܝܐ ܒܪܫ ܘܪܩܐ. ܝܠܦܢ. ܗܘܠܐ ܡܘ ܝܠܗ؟ ܗܘܠܐ ܡܘܕܝ ܝܠܗ؟ مادة. ܝܠܗ ܟܠ ܡܢܕܝ ܕܚܕܪ̈ܘܢܢ، ܬܥܠܝܬ̈ܐ ܘܩܛܥ̈ܐ ܕܩܝܣܐ ܘܗܘܠܐ. ܟܠ ܚܕ ܡܢܕܝܢ̈ܐ ܕܚܕܪ̈ܘܢܢ ܝܢܐ ܡܘܕܝ؟ ܗܘܠܐ. ܐܢ ܗܘܐ ܬܥܠܝܬ̈ܐ، ܐܢ ܗܘܐ ܩܛܥ̈ܐ ܕܩܝܣܐ، ܟܬܒܐ، ܩܠܡܐ، ܐܝܟܠܐ، ܗܘܐ ܕܝܬܘܢ ܢܦܘܣܐ ܠܗ ܓܘ ܨܕܪܐ، ܓܘ ܒܝܬܐ، ܐܘ ܟܠܗ ܡܘ ܝܠܗ؟ ܗܘܠܐ. ܡܝܐ ܕܫܬܚ ܠܗ، شربت، حليب، ܚܠܝܐ، ܐܢܝ ܡܘ ܝܢܐ؟ ܗܘܠܐ. ܝܠܗ ܟܠ ܡܢܕܝܢ̈ܐ ܕܚܕܪ̈ܘܢܢ. ܐܢ ܗܘܝ ܙܥܘܪ̈ܐ، ܐܢ ܗܘܝ ܓܘܪ̈ܐ. ܫܟܘܢܬܐ ܗܘܠܐ ܝܠܗ، ܦܝܠܐ ܗܘܠܐ ܝܠܗ. ܟܠ ܡܢܕܝܢ̈ܐ ܕܚܕܪ̈ܘܢܢ، ܗܘܝ ܙܥܘܪܐ، ܐܢ ܗܘܝ ܓܘܪܐ. ܟܬܒܬܘܢ ܗܘܠܐ ܝܠܗ ܟܠ ܡܢܕܝ ܕܚܕܪ̈ܘܢܢ. ܚܙܝܬܘܢ ܐܝܐ ܝܠܘܦܬܐ، ܬܘܬܐ ܛܥܘܠܐ ܓܘ ܬܥܠܝܬ̈ܐ ܕܝܗ. ܟܠ ܐܢܝ ܬܥܠܝܬ̈ܐ ܡܘ ܝܢܐ؟ ܗܘܠܐ ܝܢܐ. ܕܒܐ، ܪܕܝܬܐ، ܩܛܥܐ ܕܩܝܣܐ، ܓܘܠܐ ܕܝܗ، ܓܘܬܐ. ܟܠ ܐܢܝ ܡܘܕܝ ܝܢܐ؟ ܗܘܠܐ ܝܢܐ. ܟܠ ܡܢܕܝܢ̈ܐ ܕܚܕܪ̈ܘܢܢ ܕܝܗ ܗܘܠܐ ܝܢܐ. ܥܝܪܢܘܬܐ ܕܗܘܠܐ ܛܡܝܡܐ. ܐܝܬܠܢ ܗܘܠܐ ܛܡܝܡܐ، ܝܥܢܝ ܚܕ ܡܢܕܝ ܩܘܝܐ، صلب. ܛܡܝܡܐ، ܗܘܠܐ ܛܡܝܡܐ ܢܛܪ ܥܠ ܐܣܟܝܡܐ. ܝܥܢܝ ܗܕܝܐ ܐܘܐ ܩܝܣܐ، صندوقܐ، ܐܣܟܝܡܐ ܕܝܗ ܕܐܟܝ ܝܠܗ؟ ܗܪ ܗܕܟ ܝܠܗ. ܐܝ ܪܕܝܬܐ، ܐܝ ܕܒܐ، ܠܐ ܦܐܫ غير ܐܣܟܝܡܐ. ܩܝܣܐ ܝܠܗ ܗܘܠܐ ܛܡܝܡܐ، صندوقܐ، ܐܢܝ ܬܥܠܝܬ̈ܐ ܟܠܗ ܡܘ ܝܢܐ؟ ܗܘܠܐ ܛܡܝܡܐ. ܡܘܕܝ ܝܠܗ ܗܘܠܐ ܛܡܝܡܐ؟ ܢܛܪ ܥܠ ܐܣܟܝܡܐ. ܢܛܪ ܥܠ ܐܣܟܝܡܐ. ܢܛܪ ܐܣܟܝܡܐ ܕܝܗ. ܡܪܐ ܛܡܝܡܐ ܡܨܚ، ܛܡܝܡܐ ܡܨܚ ܐܟܢܚ ܠܗ. ܐܝܟ ܐܟܢܚ ܠܗ؟ ܝܥܢܝ ܦܪܩܚ ܠܗ. أول شي، ܒܘܬ ܓܘܢܐ ܕܝܗ، ܠܘ ܝܘܩܪܐ ܕܝܗ، ܠܘ ܥܓܪܐ ܕܝܗ، ܠܘ ܚܕ ܡܢܕܝ. ܡܘ ܪܢܓܐ ܝܠܗ، ܡܬܚ ܠܗ ܚܕ ܓܘܬܐ، ܝܘܩܪܐ ܕܝܗ ܟܡܐ ܝܠܗ، ܟܡܐ ܝܠܗ ܝܘܩܪܐ ܕܝܗ، وزن ܕܝܗ، ܟܡܐ ܝܠܗ ܥܓܪܐ ܕܝܗ، حجم ܕܝܗ، ܟܡܐ ܝܠܗ ܓܘܪܐ ܝܠܗ، ܙܥܘܪܐ ܝܠܗ. ܗܕܟܐ ܡܨܚ ܓܘܫܡܐ ܛܡܝܡܐ ܐܟܢܚ ܠܗ، ܝܗܒܚ ܠܗ أنواع، أنواع. ܣܡܘܩܐ ܡܬܚ ܠܗ ܣܡܘܩܐ، ܟܣܟܐ ܟܣ ܟܣܟܐ، ܙܥܘܪܐ ܟܣ ܙܥܘܪܐ، ܓܘܪܐ ܟܣ ܓܘܪܐ. ܐܟܢܬܐ ܕܓܘܫܡܐ ܒܘܬ ܝܘܩܪܐ. ܚܕܟܡܐ ܓܘܫܡܐ ܩܠܘܠܐ ܝܢܐ، ܡܢ ܓܘܫܡܐ ܐܚܪܢܐ، ܒܫ ܩܠܘܠܐ ܓܘܫܡܐ ܐܚܪܢܐ. ܡܨܚ ܐܢ ܓܘܫܡܐ ܣܕܪܚ ܠܗ ܒܘܬ ܝܘܩܪܐ ܕܝܗ. ܓܘܫܡܐ ܒܫ ܩܠܘܠܐ ܠܓܘܫܡܐ ܒܫ ܝܩܘܪܐ، ܓܘܫܡܐ ܐܚܪܢܐ. ܐܟܐ ܗܘܝܐ ܠܗ ܦܘܡ ܫܩܝܠܐ ܬܪܝ ܓܘܬܝ̈ܐ. ܐܝܢܝ ܒܫ ܓܘܪܬܐ ܓܘܫܡܐ ܕܝܗ، ܐܝܐ. ܐܝܢܝ ܒܫ ܦܠܘܠܬܐ، ܐܝܐ. ܒܫ ܝܩܘܪܬܐ، ܐܝܐ. ܡܘܪܝܢ ܝܠܗ ܙܪܩܐ ܘܝܪܩܐ، ܘܐܝܐ ܚܘܪܐ ܘܣܡܘܩܐ. ܡܨܚ ܗܕܟܐ ܡܙܚ ܠܗ ܐܬܫܐ ܛܡܝܡܐ. ܦܬܐ ܕ109. ܒܘܬ ܥܓܪ̈ܝܗܝ ܕܐܟܝ ܣܕܪܚ ܠܗܝ. ܙܥܘܪܐ، ܒܫ ܓܘܪܐ، ܒܫ ܓܘܪܐ، ܓܘܪܐ. ܡܚܕܝܐ ܠܥܒܐ، ܠܥܒܐ ܕܒܪܬܐ، ܙܥܘܪܬܐ، ܒܫ ܓܘܪܬܐ، ܒܫ ܓܘܪܬܐ، ܓܘܪܬܐ. ܐܢܝ ܕܘܣ ܝܢܐ؟ ܠܐ. ܐܝܬܚ ܐܘܐ، بعدين ܐܘܐ، بعدين ܐܘܐ، بعدين ܐܘܐ. ܒܘܬ ܡܘܕܝ؟ ܐܝܢܝ ܓܘܫܡܐ ܒܫ ܓܘܪܐ ܡܢ ܓܘܫܡܐ ܐܚܪܢܐ، ܐܘܐ ܐܡܪܚ ܠܗ ܐܬܫܢܬܐ ܒܘܬ ܥܓܪܐ. ܐܬܫܢܬܐ ܒܘܬ ܥܓܪܐ. ܐܟܐ ܐܝܬܠܢ ܫܚ، ܫܚ ܠܗ ܡܚܡܘ، ܡܚܡܝܐ. ܣܢܝܩܐ ܚܕ ܟܘܒܐ، ܚܕ ܐܡܢܐ ܘܚܕ ܓܪܓ ܡܝܐ ܓܘܗ ܘܩܨܒܐ. ܒܙܚ ܠܗ ܒܩܢܝܐ ܐܘܐ ܟܘܒܐ، ܡܬܚ ܠܗ ܓܘ ܕܗܘ ܐܡܢܐ ܘܕܪܚ ܡܝܐ ܓܘܗ، ܒܚܙܚ ܫܚ ܠܗ ܠܐ ܟܠܐ ܓܘ ܐܡܢܐ، ܫܩܠ ܪܚܫ، ܫܩܠ ܫܘܦܐ ܕܐܡܢܐ ܕܪܚ ܠܗ ܓܘܗ. ܚܙܝܬܘܢ ܗܕܟܐ. ܓܠܒܢ، ܝܠܦܚ، ܡܘ ܝܠܦܚ؟ ܫܚ ܠܗ ܝܠܗ ܡܝܡܘܢܐ، ܫܚ ܠܗ ܝܢܐ، ܫܚ ܠܗ ܝܠܗ ܗܘܠܐ ܫܚܠܝܐ. ܫܪܒܬ ܫܚ ܠܗ ܝܠܗ، ܡܝܐ ܕܢܗܪܐ ܫܚ ܠܗ ܝܠܗ، ܡܝܐ ܕܫܬܚ ܠܗ ܫܚ ܠܗ ܝܢܐ، ܟܠ ܐܢܐ ܡܘܢܐ؟ ܫܚ ܠܗ. ܕܐܟܝ ܟܠܚ ܡܥܝܪܢܘܬܐ ܕܫܚ ܠܗ؟ ܐܣܟܝܡܐ ܕܫܚ ܠܗ ܫܚ ܠܗ. ܫܚ ܠܗ. ܐܢ ܕܝܠܢ ܓܘ ܓܪܓ ܕܪܚ ܓܠܣ، ܫܩܠ ܫܘܦܐ ܕܓܠܣ. ܕܪܚ ܠܗ ܓܘ ܒܛܠ ܢܩܝܕܐ ܘܪܝܚܐ، ܦܐܫ ܢܩܝܕܐ ܘܪܝܚܐ، ܫܩܠ ܐܣܟܝܡܐ ܕܡܐܢܐ ܕܓܘ ܕܝܗ. ܕܐܟܝ ܝܠܗ ܐܣܟܝܡܐ ܕܫܚ ܠܗ؟ ܐܣܟܝܡܐ ܕܡܐܢܐ ܕܗܘܐ ܓܘܗ، ܐܣܟܝܡܐ ܕܡܐܢܐ ܕܗܘܐ ܓܘ ܕܝܗ. ܚܙܝܬܘܢ ܐܢ ܝܠܘܦ̈ܐ ܡܘܕܝ ܥܒܕܐ؟ ܓܘ ܕܐܘܐ ܝܗܘܐ، ܕܪܝ ܠܗ ܓܘ ܕܐܘܐ ܒܫܩܠ ܐܣܟܝܡܐ ܕܐܘܐ. ܓܘ ܕܐܘܐ ܝܗܘܐ، ܕܪܝ ܠܗ ܓܘ ܕܐܘܐ ܒܫܩܠ ܐܣܟܝܡܐ ܕܐܘܐ. ܫܚ ܠܗ ܠܝܬ ܠܗ ܐܣܟܝܡܐ. ܫܩܠ ܐܣܟܝܡܐ ܕܡܐܢܐ ܕܦܐܫ ܕܪܝܐ ܓܘܗ. ܚܕܟܡܐ ܫܚܠܐ ܚܒܛܝ، ܚܕܟܡܐ ܫܚܠܐ ܠܐ ܐܬܝ ܡܙܚܐ، ܠܐ ܐܬܝ ܚܒܛܐ. ܗܕܝܐ ܡܝܐ ܘܚܠܐ ܐܝ ܡܙܓܝ ܚܒܛܝ ܓܘ ܚܕܕܐ. ܡܝܐ ܘܙܝܬܐ ܠܐ ܡܙܚܝ ܓܘ ܡܝܐ. ܚܕܟܡܐ ܡܙܚܝ ܓܘ ܡܝܐ ܘܚܕܟܡܐ ܠܐ. ܗܘܚ ܓܘ ܩܢܝܢܐ. ܣܢܝܩܐ ܝܘܚ ܩܢܝܢܐ ܡܢ ܦܠܣܬܝܟ ܢܦܚܐ. ܗܕܝܐ ܓܘ ܩܢܝܢܐ ܐܝܬ ܓܗ ܦܘܚܐ. ܡܬܚ ܢܦܚ ܓܘܗ، ܢܦܚܚ ܓܘܗ، ܢܦܚܚ، ܢܦܚܚ، ܒܫܩܠܐ ܫܘܦܐ ܕܩܢܝܢܐ. ܥܒܕܚ ܠܗ ܗܕܟܐ ܩܢܝܢܐ، ܕܒܩܚ ܠܗ ܒܐܝܕܢ، ܚܠܨܚ ܠܗ ܦܠܛ ܡܢܗ ܦܘܚܐ. ܢܦܚܐ ܙܐ ܕܡܒܚ ܠܗ، ܕܒܩܚ ܠܗ ܦܘܡܐ، ܡܬܚ ܠܗ ܓܘ ܣܢܬܐ، ܒܫܡܥܚ ܩܠܐ ܕܦܘܚܐ، ܝܥܢܝ ܦܘܚܐ ܐܝܬ ܓܗ. ܗܐ، ܕܐܟܝ ܙܐ ܐܚܢܝ ܡܨܚ ܟܠܘܟܘܢ ܝܠܘܦ̈ܐ ܓܪܘܫܘܢ ܗܘܐ ܟܡܘܟ ܢܚܝܪܘܟܘܢ، ܠܐ ܟܡܘܟܘܢ ܢܚܝܪܐ. ܥܒܕܢ ܗܕܟܐ، ܚܙܘܬܘܢ ܦܘܚܐ ܨܠܐ ܓܘ ܨܕܪܘܟܘܢ، ܡܒܘܥܐ ܨܕܪܘܟܘܢ. ܕܪܦܘܢ ܡܢ ܟܡܘܟܘܢ، ܗܕܟܐ ܦܠܛܐ ܦܘܚܐ، ܝܕܥܚ ܫܩܠ ܠܢ ܦܘܚܐ، ܪܦܐ ܠܢ ܦܘܚܐ، ܝܥܢܝ ܐܝܬ ܓܗ ܦܘܚܐ. ܗܘܐ ܦܘܚܐ. ܗܘܐ ܡܘܕܝ ܝܠܗ؟ ܐܡܪܢ ܐܦ ܗܘܐ ܗܘܠܐ ܝܠܗ. ܐܝܬ ܗܘܦܐ ܐܣܟܝܡܐ ܕܝܠܢܝܐ ܒܝܗ؟ ܠܝܬ ܠܗ ܗܘܦܐ ܐܣܟܝܡܐ ܕܝܠܢܝܐ ܒܝܗ، ܠܝܬ ܠܗ شكل محدد ܦܘܚܐ. ܐܢ ܗܘܐ ܓܘ ܢܦܚܐ ܒܫܩܠ ܫܘܦܐ ܕܢܦܚܐ، ܐܢ ܗܘܐ ܓܘ ܩܘܐ ܒܫܩܠ ܫܘܦܐ ܕܩܘܐ. ܐܢܐ ܝܠܘܦ̈ܐ ܡܘܕܝ ܥܒܕܐ؟ ܢܦܚܐ ܒܨܒܘܢ، ܫܩܠܐ ܝܠܗ ܐܣܟܝܡܐ ܕܓܠܘܠܐ ܕܢܦܚܐ. ܗܘܦܐ ܕܐܟܝ ܝܠܗ؟ ܦܪܣ ܗܘܦܐ، ܓܘ ܡܪܢ ܟܠܗ ܝܕܒܩ ܠܗ، ܟܠܗ ܡܪܢ ܝܕܒܩ ܠܗ ܗܘܒܐ. ܠܐ ܚܕ ܫܘܦܐ، ܟܠܗ ܫܘܦܢ̈ܐ ܓܘ ܕܗܘ ܡܪܢ. ܠܝܬ ܠܗ ܐܣܟܝܡܐ ܕܝܠܢܝܐ ܒܝܗ. ܗܘܒܐ ܠܝܬ ܠܗ ܐܣܟܝܡܐ ܕܝܠܢܝܐ ܒܝܗ ܕܝܗ. ܙܬܘܢ ܥܒܪܢ ܗܘܒܐ ܓܘ ܕܐܢܝ ܦܚܬ ܘحتى ܓܘ ܚܕܟܡܐ ܦܝܦܣܝܬ̈ܐ ܕܗܘܒܐ ܦܝܫܬܐ غازات ܓܘ ܕܝܗ ܝܢܐ ܗܘܒܐ ܝܢܐ. ܐܦ ܐܟܐ ܚܙܝܬܘܢ ܡܦܘܪܐ ܟܘܣܢ ܣܥܪܢ ܗܘܐ ܡܘܕܝ ܥܒܕܐ، ܚܪܘܟܐ ܡܙܝܘܥܐ ܣܥܪܢ. ܐܟܐ ܡܘܕܝ ܝܠܗ؟ ܓܘܫܡܐ ܛܡܝܡܐ، ܐܝܐ ܗܘܠܐ ܗܘܒܝܐ، ܗܘܠܐ ܫܟܠܝܐ ܛܡܝܡܐ، ܗܘܠܐ، ܝܘܩܪܐ، ܫܟܠܐ، ܐܓܪܐ. ܐܓܪܐ ܕܐܢܝ ܡܫܘܚܠܦܐ ܝܢܐ ܘܐܣܟܝܡܐ ܙܐ ܫܘܚܠܦܐ ܝܢܐ، ܒܣ ܟܠܗ ܗܘܠܐ ܛܡܝܡܐ ܝܢܐ ܘܓܘܗ ܝܢܐ ܗܘܒܐ. ܐܝ ܕܡܝܢܐ ܝܢܐ، ܒܣ ܟܘܬܠܐ ܕܐܝܐ ܒܘܫ ܓܘܪܬܐ ܝܠܗ، ܐܝܐ ܙܥܘܪܬܐ ܝܠܗ. ܐܝܐ ܫܝ ܗܕܟ. ܐܓܪܐ ܕܐܝܐ ܘܐܓܪܐ ܕܐܝܐ نفس الشي ܝܠܗ، ܐܣܟܝܡܐ ܝܢܐ، ܐܢܝ ܬܪܝ نفس الشي ܝܢܐ.